ምን አስመረ ለመርከዙ ኤሪ ቲቪ ሰላመትነ እንዴ እንቀድም፣ እግል ዮም ምሴት ድሉይ ለህለ አክባር እንቀድምልኩም። አክባር ለቀርብ እግልኩም መሐመድ ጅመ መሐመድ ዐመር አና። ከአሰልፍ ለዐባይ ርእሱ። እት መርከዝ ክልኩል ሙልቅ እበ ገአ ፈሐስ ላቦራቶሪ ኦሮ መዋጥን እብ ኮሮና ቫይረስ ጽቡጥ ጸንሐ። ውዛረት ሐርስ ዲብ ምዴርየት ዐረዛ ዲብ ዳፍዖት ባልዒን ለሸቁ ተእሂል ሀበት። እት ምዴርያት ማይ ዐይኒ፣ ጸሮና ወግንዳዕ ሰዳይት መዓያ ወምሕከ ክራይ አብያት ገብአ። ቅብለት ኮርያ ዲብ ግብለት ኮርያ እግል ትንሰእ አመት ለዐለት ምስዳር ዐስከርየት ክምሰል አዝመት ምነ አተአመረት። መነዘመት ምጅልስ ቅራን እስራኤል ዲብ ስያደታ እግል ተሓብሮ ተሐዜ ለህሌት አራዲ ፈለስጢን እግል ትብጠር ትላኬት። ዲብ ሜክሲኮ እበ ሳደፈ 7.5 ሬክተር ብቆት ርዕደይ ምድር ዲብ አዳም ወሙምተለካት ከሳር ጀሬት። ሐብሬ ምን ውዛረት ዓፍየት። እት አቅሊም ጋሽ በርካ ድዋራት ሞልቂ ዲብ ሀላ መርከዝ ክልኩል ዮም 24 ጁን ዲብላ ገአ ፈሐስ ላቦራቶሪ ዲእለን ለሐልፈ አምዔላት ምን አቶብያ ለአቅበለ መዋጥን እብ ኮሮና ቫይረስ ጽቡጥ ጸንሐ። ሐረከት ሸዐብ ምን ሐቴ ደውለት አስክ ብዕዳት ምኖዕ ምንመ ሀላ፣ ለምን ግዋሬ ድወል አቶብያ፣ ሱዳን፣ ጅቡቲ ወየመን እብ በር ወበሐር ለለአቀብሎ መዋጥኒን ኢበጥረውኒ። እት ኤረትርያ ዕሙማይ ዕልብ ናይለ እብ ቫይረስ ኮሮና ለትጸበጠው መዋጥኒን አስክ አዜ 144 ባጽሕ ህለ። 39 ምን እሎም እብለ ገአ እግሎም መራዐየት ዓፍየት እንዴ ሐየው ምን እስብዳልያት ልሳርሖ ዲብ ህለው፣ ለ105 ህዬ አስክ እለ ዲብ እስብዳልያት መራዐየት ገብእ እግሎም ህሌት። ውዛረት ዓፍየት፣ 24 ጁን 2020። ውዛረት ሐርስ ዲብ ምዴርያት ዐረዛ ዲብ ዳፍዖት ባልዒን ወዐለይታይ ወአንበጣ እተ ክምስልሁመ ብዕድ ባልዒን ለሸቁ 110 አንፋር ቅዋት ድፋዕ፣ ሸቃለ ሕኩመት ወመደንይን ተእሂል ሀበት። ለእብ ሰብ ምህነት ዳፍዖት ባልዒን ዲብ ማይ ድማ ዐረዛ ምሕራይ በረውበር ለተሀየበ ተእሂል ባልዒን ጠቢዐት፣ አግቡይ ዳፍዖቱ፣ መትናፋዕ ደዋ ለረሽሽ መጦራት ለከስስ ዲብ ገብእ፣ እብ ፍዕል ወነዘር ለተለ ዐለ። መስኡል መክተብ ውዛረት ሐርስ ዲበ ምዴርየት አሰይድ ምሕረቱ አርአያ እግል ኤሬና ዲበ ሀበያ ሐብሬ፣ ለደርሰው እበ ከስቦ እምር ምስል ሸዐብ እብ ዓመት ሐረስቶት እብ ፍንቲት እግል ልሽቀው አትፋቀደ። ምነ ሐልፈ ወርሕ አብሪል ዲብ ለትፈናተ ድዋራት እብ ቅያስ ሑድ ልጥረ ለጸንሐ አንበጣ እግል ልትከረዕ ሐረስቶት እዳራት ደዋዬሕ ደርሄ ህላሴ፣ መዛብን ደብሪ ለወደው መታብዐት እንዴ ሐመደ አሰይድ ምሕረቱ፣ እትሊ ሒን ከረም እበ ትወቀለት ደረጀት እግል ለአተላሌ ክምሰልቡ ሐበረ። እግለ ገአ ተሐድያት ለለአትሐዜ መቅደረት አዳም ወአላት ዱሉይ ክምሰል ሀለ እንዴ ሐበረ ሙዲር ምዴርየት ዐረዛ አሰይድ ርእሶም ክፍለማርያም፣ ለደርሰው ዲብ መትነፋዕ ደዋ እብ መደጋግ እግል ልሽቀው ትፋነ። ምን ቅዋት ድፋዕ ኤረትርያ ሌተናል ኮሎኔል ተክኤ እብ ጀህቱ፣ ለኢቱን ለሀለ በራምጃት ዳፍዖት ባልዒን እግል ልሰርገል መቅደረት አዳም ብቅዕት ዱሊት ክምሰል ህሌት እንዴ ሐበረ፣ ሸዐብ ዲብ ሽቁል ምስል ለልትፈረሮ አንፋር መዓወነት እግል ለአዚድ አትፋቀደ። እት ምዴርያት ማይ ዐይኒ፣ ጸሮና ወግንዳዕ እብ ሰበብ ገሽለት ኮሮና ቫይረስ ለፈግረ ሽሩጣት ዲብ አብያቶም እግል ለትገሰው እብ አምዕላይ ሽቁል ለነብሮ ጀሃት ሰዳይት መዓያ ወምሕኬ ክራይ አብያት ገብአ። እብ አሳስ እሊ ዲብ እዳራት ምዴርየት ማይ ዐይኒ፣ ደገጌት ዐዲ ባሪ፣ ዐዲ ሕፋት፣ እምበ ዐረባ ወሐበናት 10 ኩንታል እክል ትካፈላ። እት ምዴርየት ጸሮና ሄኒ፣ ሸዐብ ለአፍግረዩ 11 ኩንታል እክል ዲብ እዳራት ደዋዬሕ አትካሮ ወሲናጋ እግል ለሀለው ግድዓም ተሀየበ። እሊ ክእኒ ዲንቱ፣ ዲብ አስመረ ለነብር አሰይድ ስኢለ ወልደስላሴ ምስል ጼዋሁ አሰይደ ትርሓስ መስገን ዲብ ሽቢህ መዲነት ጸሮና እግል ሐቴ ዓይለት ናይ አርበዕ ወሬሕ ክራይ መሐክቦም። ዲብ መዲነት ግንዳዕ ህዬ አሰይድ ይሕደጎ ብሩ ምስል ጼዋሁ አሰይደ ጥምቀቱ ተከስቴ እግል ሐምስ ሰብ እጃር፣ ዲብ አስመረ ለነብር አሰይድ ተስፋይ ይሕደጎ ዲብ ግንዳዕ እግል ለህሌት ቤቱ ለአጀረው ህዬ ናይ ክልኤ ወሬሕ ክራይ መሐክቦም። አርበዕ ስምሐ አብያት ዲብ ዐድ ወካርጅ ለነብሮ አብያት ለቦም መዋጥኒን ስምሐ ክራይ አብያት ወደው። ዲብ ዐድ ወካርጅ ለነብሮ መዋጥኒን እግል አብያት ለአትካረዎም ስምሐ ክራይ ወደው። እሊ ለከስስ ተቅሪር ሀለ እግልና ከታም ጽበጡ ምን ዓሽ ዑስማን። እት ዐድ ወካርጅ ለነብሮ አብያት ለቦም መዋጥኒን ስምሐ ክራይ አብያት ወደው። እብ አሳስ እሊ ዲብ እዳረት ምዴርየት ጋላ ነፍሔ ሰላ ዳዕሮ አሰይደ አሚቴ አሚኔ እግል ሐምስ ሰብ እጃር ናይ ወሬሕ፣ አሰይድ ይስሐቅ ንጉሴ እግል ሐቴ በዐል እጃር ናይ ሰለስ ወሬሕ፣ ዲብ ክት መውሌዕ አሰይድ ገብረትንሳኤ ዘሚካኤል እግል ክልኤ ሰብ እጃር ናይ ሰለስ ወሬሕ፣ አሰይድ አብርሃ ወልደስላሴ እግል ኦሮት በዐል እጃር ናይ ሐምስ ወሬሕ፣ አሰይድ ስምኦን ንጉሴ እግል ክልኤ ሰብ እጃር ናይ ሰለስ ወሬሕ፣ አሰይድ ሸምሱ አሕመድ እግል ክልኤ ሰብ እጃር ናይ ክልኤ ወሬሕ፣ ዲብ አባርዳ ዓይለት ዑቅበ ሀብተሚካኤል እግል ስስ ሰብ እጃር ናይ ክልኤ ወሬሕ፣ ዓይለት ሩፋኤል ወልደስላሴ እግል ስስ ሰብ እጃር ናይ ክልኤ ወሬሕ፣ እተ ክምሰልሁመ ዲብ ዐዲ ገምበሎ አሰይድ ዳዊት ክዳኔ እግል ሐምስ ሰብ እጃር ናይ ሰለስ ወሬሕ፣ ዲብ ዐዲ ሐውሻ እት ሽዌደን ለትነብር ምሕረት የማነ ህዬ እግል ሐቴ በዐል እጃር ናይ ሐምስ ወሬሕ ክራይ ሳምሐው። ዲብ እዳረት ምዴርየት አበሻውል ስካን ስዑድያ አሰይድ ሽናሽ ክዳኔ ምስል ጼዋሁ እግል ክልኦት ሰብ እጃር ናይ አርበዕ ወሬሕ፣ አሰይዳ መኣዛ ተስፋብርሃን እግል ኦሮት በዐል እጃር ናይ ወሬሕ፣ ስማ እግል ትሸራሕ ለኢሐዜት፣ ዲብ ገዛ ብርሃኑ ለትነብር እግል አርበዕ ሰብ እጃር ናይ ሰለስ ወሬሕ፣ እተ ክምሰልሁመ አሰይድ አብርሃ ሐጎስ እግል ክልኤ ሰብ እጃር ናይ ክልኤ ወሬሕ፣ አዘነበሽ ብርሃኔ እግል ስስ ሰብ እጃር ናይ ስስ ወሬሕ፣ ዓይለት መርሑመት ባህጉ ብርሃኔ እግል አርበዕ ሰብ እጃር ናይ ክልኤ ወሬሕ፣ አሰይዳ መብራት ገብረመድህን ህዬ ምስል ሐዋ እግል አርበዕ ሰብ እጃር ናይ ክልኤ ወሬሕ ክራይ መሐከው። ዲብ እዳረት ምዴርየት ገዛባንዳ ዲብ ሲያትል አሜሪካ ለትነብር ዓይለት መርሑም ሀብተሚካኤል ገብረስላሴ እግል ክልኤ ሰብ እጃር ናይ ሰለስ ወሬሕ፣ እት አዲስ አበባ ለነብር ጁልየት ተቲ ጁሴፔ እግል ሰለስ ሰብ እጃር ናይ ክልኤ ወሬሕ፣ አሰይድ መብራህቱ ገብረአብ እግል ሰለስ ሰብ እጃር ናይ ወሬሕ፣ ዲብ እስራኤል ለትነብር ዓይለት መርሑመት ተበሪህ ክፍሌ እግል ሰብዕ ሰብ እጃር ናይ ክልኤ ወሬሕ፣ ህድአት እልፉ እግል ስስ ሰብ እጃር ናይ ወሬሕ፣ ስሞም እግል ትሸራሕ ለኢሐዘው ስካን አሜሪካ ዲብ ገዛ ባንዳ ወዝባን ስንቀይ እግል ስስ ሰብ እጃር ናይ ሰለስ ወሬሕ፣ ስማ እግል ትትሸራሕ ለኢሐዜት ዲብ ካናዳ ለትነብር ህዬ፣ ዲብ ገዛ ባንዳ ወባካት እንዳ ማርያም መንደፈራ እግል ለህለው ሰብ እጃር ናይ ወሬሕ ክራይ መሐከዎም። ምን ኢጣልያ ህዬ ዲብ መዲነት ሮማ ለነብር ዶክተር ገብረመድህን ገብረእዝጋብሄር ዲብ አበሻውል ወገጀረት እግል አርበዕ ዓይለት ናይ ስስ ወሬሕ፣ እግል ሰለስ ዓይለት ህዬ ናይ ሰለስ ወሬሕ እተ ክምሰልሁመ፣ ዲብ መዲነት ናፖሊ ለነብር አሰይድ እስቲፋኖስ ገረዝግሄር ዲብ ገጀረት እግል ክልኤ ሰብ እጃር ናይ ክልኤ ወሬሕ ክራይ መሐከዎም። ተበረዓት ሸዐብ እግል ረዘቆ ሰንዱቅ መዳፍዐት ኮቪድ 19 ለአተላለ ክምሰል ሀለ አምዕላይ ተቅሪር ውዛረት ዓፍየት አትአመረ። አዜመ እሊ ለከስስ ተቅሪር ሀለ እግልነ ከታም ጽበጡ ምን መሐመድ እድሪስ መሐመድ። ተበረዓት ሸዐብ እግል ረዘቆ ሰንዱቅ መዳፍዐት ኮቪድ 19 ለአተላለ ክምሰል ሀላ አምዕላይ ተቅሪር ውዛረት ዓፍየት አትአመረ። እብ አሳስላ ተቅሪር፣ ሙደርሲን ወሸቃላ መድረሰት መአንብታይት ወምግባይት ደረጀት ፍልጠት 138,421 ናቅፋ፣ ሙደርሲን መድረሰት ፍረ ሰላም ገጀረት 73,319 ናቅፋ፣ ሙደርሲን ወሸቃላ መድረሰት አዐወት 88,954 ናቅፋ፣ እዳረት ደዋይሕ ባሬን ደቀምሐሬ 22,565 ናቅፋ፣ ሸቃላ እዳረት ክራይ አብያት አስመረ 13,706 ናቅፋ፣ መርከዝ ተእሂል ጀላል ጭገር ሳሊና ህዬ 10,000 ናቅፋ ዲብ ሕሳብ ባንከት ወጠንየት አተው። ሕድ እበ ሸቢህ ልጅነት ማይ ወነዳፈት ሐሊብ መንተል 10,000 ናቅፋ፣ ጣሑነት ፍረወይኒ ሀብተሚካኤል ቁሸት 5,000 ናቅፋ፣ ጣሑነት ገብረንስኤ ክትማውሌዕ 5,000 ናቅፋ፣ መሐበር መዳርስ ስዋገት መካይን መዲነት ከረን 4,000 ናቅፋ፣ መሐበር ተዓውን ቅዱስ ምክኤል ወኪ ስካን አስመራ 3,000 ናቅፋ፣ ባር ደሀላክ 3,000 ናቅፋ፣ መሐበር ወጠን አዋልድ አንሳት ኤሪትርያ ምዴርየት ሐልሐል 2,900 ናቅፋ፣ ዩስካ ካፌ 2,500 ናቅፋ፣ መሐበር ተዓውን ሰላም ውላድ መንሳዕ ስካን አስመራ 2,000 ናቅፋ፣ ጣሑነት እክል ብላታ ግርማይ ክትማውሌዕ ህዬ 1,000 ናቅፋ ትበረዐው። እምበል እሊ፣ መሐበር ተዓውን መድሀነ አለም ዐዲ ገብሩ ስካን አስመራ 5,000 ናቅፋ፣ በርካ መርከዝ ተውዜዕ ብትሮል ስነይ ባርንቱ ወአቁርደት 3,000 ናቅፋ፣ መሐበር ተዓውን ርእሰ አድባራት ቅድስቲ ማርያም ዐዲ ኾላ ስካን አስመራ 2,000 ናቅፋ፣ መሐበር ተዓውን ክዳነ ምህረት ደብረ ገነት ሰምበል 2,000 ናቅፋ፣ ፌራሜንታ አዝየብ ተወልዴ 2,000 ናቅፋ፣ መሐበር ተዓውን መድሀነ አለም ገዛ ጭዋ ዐዲ ገብራይ ስካን አስመራ 3,000 ናቅፋ፣ ፌራሜንታ አሌክስ 1,000 ናቅፋ፣ ገራጅ ወልደ ሃይማኖት አስገዴ 1,000 ናቅፋ፣ መአሰሰት ዝቤ ሸጣ አለም ሰሎሞን 1,500 ናቅፋ፣ መሕበር ቅዱስ ምክኤል ስካን ዴዳ 1,000 ናቅፋ፣ መአሰሰት ጎሚስታ ሳምያ መሐመድ ዑመር 500 ናቅፋ፣ ብዙሓም አፍራድ መዋጥኒን ህዬ ዝያድ 17,000 ናቅፋ ትበረዐው። እሊ ክእነ ዲብ እንቱ፣ ኤሪትርይን ስካን በይሩት 1,075 ዶላር እንዴ አፍገረው ተበረዓቶም ዲብ 7,670 ዶላር ወቀለው። ሕሳም ወሕሳም መጣብላትና ለእግሉ ታበላልኩም አክባር ዐቱ ሐቆ ለሐጫር መትዓደይት አክባር ካርጅ መታብዐትኩም እንሴ። ቅብለት ኮርያ ዲብ ግብለት ኮርያ እግል ትንሰአ አመት ለዐለት ምስዳር ዐስከርየት ክምሰል አዝመት ምና ዲብ ዮም 23 ጁን አተመረት። ለዐድ እለ ምስዳር እለ ለነስአት እቡ ሰበብ ምንመ ይሐበረት፣ ርኢስ ኪም ጆንግ ኡን ምስል ውቁላም ሰብ ሰልጠት ወመዛሕ ቆላ ወደዩ ህድግ ክምሰል ቀረረት ሸርሐ። ቅብለት ኮርያ ግዋሬሃ ግብለት ኮርያ ድደት ለትወድዮ ደዓያት ሐቆላ ይአብጠረት፣ ዲብ ሕዱዳ ዴሽ እግል ትንዳእ ክምሰልቱ ወአትሐዛ ምን ገብእመ፣ ምስዳር ዐስከርየት እግል ትንሳእ ክምሰል ቀድር ተሐዝር ጸንሐት። እብለ ዲብ ሽቢህ ጀዚረት ኮርያ ሐዲስ መሻክል ዐስከርየት እግል ኢልቅነጽ ፈርሀት ክምሰል ህሌት ተቃሪር ለአፍህሞ። ዴሽ ቅብለት ወግብለት ኮርያ ዲብ ሐልፈ ወሬሕ ማዮ መትባዳል ዘበጥ ሐቆላ ወዳ መትዐቃራር ዐስከርየት ክልኤ ለደውለት ዲብ ልትኬለም ክምሰል መጽአ ልትአመር። ፍንጌ ዴሽ ክልኤ ለደውለት መትባዳል ዘበጥ ሐቆ ሰነት 2017 ናይ ሰልፍ ክምሰል ቱ ልትሀደግ ህለ። መሻክል ሽቢህ ጀዚረት ኮርያ እግል ልትሀወን ምን ሰነት 2018 ገብእ ለጸንሐ ጅህድ ዲብሎማሲ ፍገሪት ኢትረከበት ምኑ። መነዘመት ምጅለስ ቅራን እስራኤል ግንራሪ ምውዳቅ ጸሓይ ዲብ ስያዳታ እግል ተሓብር ወድዮ ለህሌት መዳሊት እግል ተአብጥሮ ትላኬት። ለምስዳር እድንያይ ቃኑን ለአትከይድ ክምሰልታ እንደ ሐበረ አሚን ዓም መነዘመት ምጅለስ ቅራን አንቶኒዮ ጉተሬሽ፣ ፈዓልየቱ እግል ተአብጥር ዲብ ዮም 23 ጁን አትፋቀደ። መነዘመት ምጅለስ ቅራን እሊ ሊቀት ቀድም ለህሌት እስራኤል ለፋይሐ ክፋል ግንራሪ ምውዳቅ ጸሓይ ዲብ አርዳ እግል ተሓብር ለኤተኖቱ በርናምጅ ፈዓልየቱ ዲብ መአንበት ለመጽእ ለሀለ ወሬሕ ጁላይ እግል ተአንብቶ ክምሰልቱ ዲብ በሸርሕ ዲብ ለህሌት ወክድ ቱ። ለስታት ለትቃወም ለጸንሐ እትሓድ አውሮፓ እግል ፈለስጢንይን ክምሰል ስያደተ ለተአከደት ደውለት ለአምር ክምሰል ቀድር ዲብ ሐልፈ አምዒላት ክምሰል ሐበራመ ልትአመር። እዳረት ርኢስ ዶናልድ ትራምፕ ዲብ ሐልፈ አውረሓት ቅሩብ ዲብ አፍገረቱ ስታት ሰላም ምግባይ ምፍጋር ጸሓይ፣ እስራኤል ገሌ ክፋል ግንራሪ ምውዳቅ ጸሓይ ዲብ አርዳ እግል ተሓብር ለሰምሕ ክምሰልቱ ልትአመር። ለስታት ደግሽ እስራኤል ወፈለስጢንይን ሐል ሰላም እግል ኢልርከብ እንዴ ዐንቀፈ፣ አምን ለመንጠቀት ዲብ ብቆት እግል ልቅረ ክምሰል ቀድር ለባካት ምን ቅሩብ ለደሎ መተቅብለት ሸርሖ። ዋዲ አልኡርዱን ዲብ ምድራ እግል ተሓብር አመት ለህሌት እስራኤል፣ ዲብ እብ ሐርብ ጻብጠቱ ለህሌት ግንራሪ ምውዳቅ ጸሓይ ዝያድ 600 አልፍ መዋጥኒን እስክንት ክምሰል ህሌትመ ልትአመር። ማሌ 23 ጁን ዲብ ሜክሲኮ ለሳደፈ 7.5 ሬክተር ብቆት ርዕደይ ምድር ዲብ አዳም ወማል ከሳር አጅረ። እብ ሰበብለ ዲብ ግንራሪ በሐር ሜክሲኮ ለጀሬት ብቆት ርዕደይ ምድር ምን ልውሕዶ ስስ ነፈር ክምሰል ሞተው ወአምኣት ለልትዐለብ አብያት ክምሰል ደመረ ሀይአት ሜትሮሎጂ ናይለ ዐድ ለሐብሮ። ሐቆለ አወላይ ርዕደይ ለአሰምዐ 400 ርዕደይ ድጉስ ለከሳር ክምሰል አዜዳመ ሸርሐ። ለብቆት መደረት ሱናሚ እግል ኢትሰብብ ተሕዚራት ምንመ ተሀየበ ሐለ ላኪን ክምሰል ትራፋት ልትአመር ህለ። ዲብ ሜክሲኮ ዲብ ሰነት 2017 እበ ሳደፈ 7.1 ሬክተር ለቅያሱ ርዕደይ ምድር 370 ነፈር ክምሰል ሞተው ናይለ መደት ለሀ ተቃሪር ለሐብሮ። ሕሳም ወሕሳም መጣብላትና አክባር ዲላ ተመ። ሰላመት ንትርኤ።